ບາຍດີປ້າລຸງເນາະ ຫາກອອກຈາກທຳງານ ອອກຈາກທຳງານເນາະ ກໍຊິໄປຫາກິນເຂົ້າປ້າລຸງເອີຍ. ຄືແບບພີ່ເພິ່ນມາຮອດແລ້ວປ້າລຸງ ຊິໄດ້ຫຍັງເດ້ ຂອງຝາກຈາກແມ່ນ້ອງມອດເນາະ ເພິ່ນຝາກອັນ ສົ້ມເຫັດມາໃຫ້ ຫາກຊິໄດ້ບໍ່ໄດ້ປ້າລຸງເອີຍ. ເຮົາວ່າພີ່ເພິ່ນມາຮອດແລ້ວ ຫາກຈະໄດ້ຫຼືບໍ່ໄດ້ສົ້ມເຫັດ ດຽວຈະໄປຖາມພີ່ເພິ່ນວ່າ ຖາມຫາ ເວົ້າງ່າຍກໍຖາມຫາຂອງຝາກ ຂອງຝາກຈາກທາງບ້ານເນາະ ແມ່ນ້ອງມອດຝາກ. ໂອ້ ຍັງບໍ່ມາຢູ່ບໍ່ອ້າຍເພິ່ນ? ຍັງບໍ່ມາຢູ່ບໍ່ພີ່? ຍັງ ຍັງບໍ່ມາ. ບໍ່ໄປຂາຍ ຫຶ? ຢູ່ໝໍ້ ຍັງຢູ່ໝໍ້ ຍັງບໍ່ທັນໄດ້ແກງສ່ຳໃດ ຍັງບໍ່ທັນແກງ ຍັງຢູ່ໝໍ້ ທີ່ຕົ້ມຢູ່ຈັກໜ້ອຍ. ໝໍ້ໂຕນີ້ບໍ່ ຫຼືໝໍ້ໂຕນີ້? ໝໍ້ໂຕນັ້ນ ບໍ່ດູດຕິເນາະ. ເອີ ບໍ່ດູດດອກ. ໂອ້ ໂຕ ເຫັດເຜາະໃຊ່ໄໝ? ແກງເຫັດເຜາະໃສ່ແມງຂະໜູນ. ແກງເຫັດເຜາະໃສ່ແມງຂະໜູນ. ໃສພີ່ຂອງຝາກອີ່ຫຍັງນະ? ນີ້ໆ ຂອງຝາກ. ໃສຂອງຝາກຈາກທາງ ມາພີ່ ມາເບິ່ງຢູ່ຕູ້ພີ່. ເອີ ອີ່ຫຍັງເບິ່ງຢູ່ຕູ້? ໃສ? ນີ້ ນີ້ ເຫັດປວກ ອັນນີ້ຂອງພີ່ອີ່ແມ່ໄດ້ມາຝາກ. ເອີ ຂອງແມ່ນ້ອງມອດນະໄດ້ເຫັດເຜາະຢູ່ໝໍ້ເດີ ຢູ່ໝໍ້ບໍ່? ແລ້ວກໍຕັກກະແຕນນີ້ແມ່ໄດ້ມາຝາກ. ເອີ ຕັກກະແຕນ ແມ່ຕົວນະໄດ້ແມງຂະໜູນກັບອັນນີ້ກໍຈັກກະຈັ່ນຫະ. ເອີ ຈັກກະຈັ່ນຕັ້ງແຕ່ຜູ້ ເອີ ຈັກເຫັນຢູ່. ອັນນີ້ແມງຂະໜູນ ແມງຂະໜູນໂຕອັນອີ່ແມ່ເອົາມາອັນນີ້. ເອີ ຂອງໂຕຢູ່ນອກ. ເອີ ແລ້ວກໍເຫັດເຜາະດີໆ. ເອີ ອັນນີ້ເຫັດເຜາະ ຂອງພີ່ ຕົ້ມຮຽບຮ້ອຍ ຕົ້ມຮຽບຮ້ອຍ. ຂອງນ້ອງມອດນະແກງແລ້ວປ້າລຸງ. ເອີ ຢູ່ໝໍ້ ກັບແບ່ງໃຫ້ລຸງແດ່ ຂອງນ້ອງມອດນະ. ແມ່ນສົ້ມເຫັດບໍ່ນີ້? ນີ້ໆ ເອີ ນີ້ແມງຂະໜູນຂອງແມ່ນ້ອງມອດ ຝາກໃຫ້ນ້ອງມອດ ນີ້ ນີ້ໆ ເອີ ແມງຂະໜູນໃຫຍ່ ແມງຂະໜູນໄຂ່ເດ້ປ້າລຸງເດ້. ແມ່ນໆ ອູ້ ເປັນຕາແຊບເຮີ ເດ້ນີ້ ສົ້ມເຫັດ ສົ້ມເຫັດປວກ. ເອີ ເພິ່ນຫໍ່ໃສ່ໃບອັນຫຍັງເກາະ ໃບ ເອີ້ນໃບຫຍັງ ອ້າຍເພິ່ນວ່າຄິວ ເພິ່ນວ່າ ໃບອັນຄິວແນວໃດ? ໃບລຽງ. ເອີ ໃບລຽງ ແມ່ນລະ ໃບລຽງ ໃບລຽງ ອີ່ແມ່ຫໍ່ນະແມ່. ເອີ ໃບລຽງແມ່ນ ເອີ ໃບລຽງມັນຈະຄິວ. ໂອ້ຍ ຫຼາຍຫໍ່ເດ້ ເພິ່ນໄດ້ມາໃຫ້ນະ ຫົກຫໍ່ຄືຈັ່ງວ່າ. ເພິ່ນຫາກະເຮັດ ກໍເລີຍວ່າຝາກມາໃຫ້ ເອົາໄວ້ລຸງຫໍ່ໜຶ່ງໄປຫາ. ເອີ ເອົາ ແລ້ວພໍ່ໃຫຍ່ໄປໃສລະ? ໂອ້ ລືມປິດຝາຊ້ຳ ພໍ່ໃຫຍ່. ບໍ່ເງິນບໍ່ທອງເຂົາກໍລ້ຽງດີແນ່ເດ້. ໂອ້ ມື້ນີ້ຄັກແລ້ວບໍ່ລຸງເອີຍ ແກງເຫັດເຜາະມື້ນີ້. ນີ້ ໂອ້ ໜ້ອຍນັກໃນບ້ານເຮົາເນາະ. ເອີ ໂລຫຼາຍປານໃດພີ່ ເຫັດເຜາະຢູ່ພີ້? ຢູ່ພີ້ໂລ 280. ອໍ ເຫັດເຜາະ ແຕ່ອັນນີ້ນະເປັນເຫັດເຜາະພາຍ. ອັນນີ້ເຫັດເຜາະແມ່ນ້ອງມອດໄປຫາ ເອີ ຝາກມາໃຫ້ນ້ອງມອດ ແລ້ວກໍປົນກັບຂອງພີ່ແດ່ຖົງໜຶ່ງ ຂອງໂຕຖົງໜຶ່ງ. ເອີ ມັນບໍ່ຫຼາຍເດ້ຫຳ. ແມ່ນໆ ກໍເລີຍປົນກັນ ແຕ່ບັດແບ່ງໃຫ້ພໍ່ໃຫຍ່ແດ່ຫຼາຍເຕີບ. ເອີ ໄດ້ແກງໜ້ອຍໜຶ່ງກັບແມງຂະໜູນ ແບ່ງກັນກິນປ້າລຸງເອີຍ. ແມ່ນ ຂອງບ້ານເຮົາໃຜກໍຢາກ ໃຜໄດ້ກິນກໍດີໃຈ. ແມ່ນນະ ຢູ່ພີ້ນະ ມັນຫາ ກິນຍາກ ບໍ່ແມ່ນຫຍັງດອກ ກໍບໍ່ຍາກ ຄັນມີເງິນນະຫຳ. ໂອ້ຍ ຄັນມີເງິນລະບໍ່ຍາກຫຍັງກໍໄດ້. ເອີ ອ້າຍບໍ່ຢາກມາ ບໍ່ມີຫຍັງຍາກ. ເອີ ແກງບໍ່? ເອີ ພີ່ຊິແກງ. ເອີ ພີ່ຊິແກງແລ້ວ. ໂອ້ ໃສ່ຜັກຕິວພ້ອມໄດ໋ບໍ່ລຸງ ເອີຍ? ໃສ່ຜັກຕິວ ແມ່ນ. ຜັກຕິວກະໄດ້ມາປາກຫຼາຍຫຳ ເອົາມາແຕ່ບ້ານໂຫ ມັນຫາດເບິດ ເຫຼືອໄດ້ເຫຼືອສ່ຳນີ້ ເລືອກເອົາໂຕຍອດອ່ອນມັນນະຫາດເບິດ. ເອີ ນີ້ລະເບິ່ງຂອງຝາກທາງບ້ານ ໄດ້ມາກໍດີໃຈ. ສັ່ນຢູ່ເດີ ສັ່ນຢູ່ເດີ. ອ້າຍເພິ່ນມາແລ້ວ. ຈອງໂຕອັນນັ້ນໄປໃສ່ເນາະ ໂຕນີ້ບໍ່? ເອີ ເອົາມາຫາ ເອົາ ຈອງໂຕນີ້ບໍ່ໝັ້ນໃຈປານໃດ. ໃສ່ປາແດກທະເລ. ເອີ ໂອ້ ມື້ນີ້ອ້າຍເພິ່ນຕຳແຈ່ວ ອັນປີ້ງ ອັນທອດປາຫົວຂາດຂອງພີ່ ທອດປາ ພີ່ສາວຝາກມາໃຫ້ນະ. ແມ່ນ ໂອ້ຍ ແຈ່ວຮຽບຮ້ອຍ ເຮັດກັບເຂົ້າຖ້າບໍ່? ເອີ ໂອ້ ອ້າຍມາເຮັດກັບເຂົ້າຖ້າເດ້ຄືມື້ນີ້. ໄປ ປັນຄົນດີເດ້ປ້າລຸງເອີຍ ຕັ້ງແຕ່ນ້ອງມາຢູ່ນີ້ແພງນ້ອງ ແມ່ນໆ ເຮັດກັບເຂົ້າຖ້ານ້ອງຕະຫຼອດຕອນທີ່ເມຍບໍ່ຢູ່. ຖາມອັນ ຢາກກິນຫຍັງເພິ່ນວ່າ ໄປຫາຫອຍມາມື້ນັ້ນກໍປ້າລຸງເອີຍ ໂອ້ ຊິມາຜັດສູ່ກິນມື້ແລງເພິ່ນວ່າ ເມຍບໍ່ຢູ່ ຄ້າຍໆຫອຍຈູບ ເຮັດກັບເຂົ້າຖ້ານ້ອງ ໂອ້ຍ ໂອ້ ເລືອກເພິ່ນວ່າ ມື້ແລງຊິຜັດໃຫ້ກິນເພິ່ນວ່າໄດ໋. ບໍ່ໄດ້ແບ່ງໃຫ້ພໍ່ໃຫຍ່ບໍ່ຫາຫອຍນະ ເມຍບໍ່ຫຽບມັນກໍຢາກເປັນຕາແຊບ. ງົມເອົາອັນບໍ່ພໍ 2 ວາລາວວ່າໄດ໋. ໂອ້ຍ ຕະຫຼອດເລີຍ. ຫຶ? ແບບນີ້ບໍ່ໄດ້ໄປເກັບ ແກງ ຊາວບ້ານເຮົາເຂົາແກງເຂົາບໍ່ໃສ່ເດ້ ຍານາງ. ໃສ່ບໍ່? ບໍ່ໃສ່ ບໍ່ໃສ່ ບໍ່ໃສ່ເນາະ. ແມ່ນ ທາງບ້ານເຮົາແກງບໍ່ໃສ່. ເຫັນແຕ່ເມຍບັກໝ້ຽງເດ້ນະ ຄືວ່າ ອັນເມຍໄອ້ຫຍັງແບກອັນແກງຫວາຍມາໃຫ້. ໃສ? ອັນນີ້ພາບິນ ພາບິນໝໍ້ນີ້. ໂອ້ ກັບເຂົ້າມື້ນີ້ມີແຕ່ແນວເດັດໆເລີຍ. ແກງຫວາຍໃສ່ເຫັດ. ໂອ້ ໃສ່ເຫັດເຜາະພ້ອມ. ເຫັດເຜາະ ເຫັດປວກ. ແກງມື້ນີ້. ເອີ ແກງມື້ນີ້ ມື້ຄ່ຳນີ້. ເມຍອ້າຍເພິ່ນກໍມາຢູ່ນຳແລ້ວ ຈັ່ງວ່າ ປົກກະຕິເຝົ້າໝູນີ້ ອ້າຍເພິ່ນຊິອອກປະມານຫວ່າງທຸ່ມ 40 50 ໄດ໋ເພິ່ນອອກ. ມື້ນີ້ອອກ ນ້ອງກໍໄປ ລິບອອກມາເລີຍ ເອີ ວ່າເມຍມາແລ້ວ ແປກເວີຍ. ເມຍເພິ່ນມາ ໂອ້ ເມຍມາແລ້ວອອກໄວເນາະ ນ້ອງມອດວ່າ ເວົ້າຫຍອກອ້າຍເພິ່ນ ເພິ່ນກໍຍິ້ມ ເມຍມາ. ເອີ ນັ້ນແຫຼະ ຄູ່ຜົວເມຍບໍ່ເຫັນກັນເຖິງ ຄິດຮອດກັນທຳມະດາແລ້ວ ຜົວເມຍເດ້ ຢູ່ໃກ້ກັນກໍຄິດຮອດກັນ ຢູ່ໃກ້ກັນກໍຢາກຮ້າຍກັນແດ່ ຢາກກັດກັນແດ່. ຖ້າຢູ່ນຳກັນລະຜິດກັນ. ເອີ ໃຄແນ່ໄກກັນ ປານລີ້ນກັບຟັນ ຄືເພິ່ນວ່າລະ ປານຖ້ວຍກັບບ່ວງ ຜົວເມຍນັ້ນ. ຄັນຢູ່ໃກ້ກັນລະແມ່ນໂລດ ເຍາະແຍະຜິດກັນ. ເຫັນບໍ່ ພີ່ກັບອ້າຍໂຕ ຄັນຖ້າຫ່າງກັນລະແມ່ນ ຢູ່ນຳກັນກໍປອກແປກປອກແປກ ບໍ່ເຄີຍແບບຮ້າຍກັນຈິງຈັງໃດ໋. ຫາກກະຊິມີຖຽງມີຫຍັງກັນແດ່ ຕາມພາສາຜົວເມຍຫັ້ນແຫຼະເນາະ ແຕ່ວ່າຊິຮ້າຍກັນແບບດ່າກັນແບບນັ້ນກໍບໍ່ມີດອກ. ແຕ່ກໍມັນກໍ ໃສ່ຜັກແດ່ບໍ່ ໂອ້ ຜັກອີ່ຕູ່ ໃສ່ສົ້ມ ມັນຊາເວົ້າເຖິງແກງເຫັດເນາະ ໃສ່ສົ້ມຜັກຕິ່ວເລີຍ ຖືວ່າສຸດແລ້ວລຸງເອີຍ ສົ້ມຜັກຕິ່ວນີ້. ຜັກຕິ່ວກະໂຕອີ່ແມ່ເອົາມາປູກ ເວົ້າໃຫ້ອີ່ແມ່ຟັງວ່າເກັບກິນເທື່ອໜຶ່ງລາວຮ້າຍ ຮ້າຍ ລາວວ່າຢ່າພາວເກັບ ມັນຊິຕາຍ ລາວວ່າ ໃຫ້ມັນໃຫຍ່ກ່ອນລາວວ່າ. ຄລິບນີ້ບໍ່ໄດ້ຖ່າຍກິນໃຫ້ລຸງເບິ່ງເດ້ ໂອ້ ຫຼໍ່ເວີຍ. ໂອ້ ບໍ່ໄດ້ຖ່າຍກິນໃຫ້ເບິ່ງລຸງເອີຍ ຖ່າຍອັນນີ້ ຖ່າຍແກງ. ໂອ້ຍ ມາກິນນຳນ້ອງມອດເດີປ້າລຸງເອີຍ. ມາເດີປ້າລຸງເອີຍ ຂອງຝາກຈາກບ້ານເຮົາ. ແມ່ນ ຖ້າໄດ້ກິນກໍຕ້ອງ ແມ່ຝາກມາໃຫ້ກໍດີໃຈ. ແມ່ນໆ ເຮົາຈັ່ງຄອງ ໂອ້ ມື້ໃດເດ້ຊິຮອດວ່າ. ຄວາມຮັກຂອງພໍ່ແມ່ເນາະຫຳ. ແມ່ນ ຢູ່ໃສກໍຢາກໃຫ້ລູກໄດ້ກິນ. ອັນແມ່ວ່າ ຂະໜາດແກງເຫັດ ຂະໜາດສົ້ມເຫັດປວກແມ່ຍັງບໍ່ໄດ້ກິນເລີຍ ລູກໄດ້ກິນແລ້ວ. ແມ່ນໆ ກຳລັງເຮັດເພິ່ນວ່າໄດ໋. ແຕ່ເພິ່ນຖາມວ່າຊິກິນຫຍັງ ຢາກກິນສົ້ມເຫັດປວກບໍ່ ອ້າຍກໍຢາກວ່າ ກໍເລີຍວ່າ ເອີ ແມ່ເຮັດຢູ່ຫົກຫໍ່ ເພິ່ນວ່າ ກໍເລີຍວ່າພາເອົາລິ້ວມາໃຫ້ເລີຍໄດ໋. ເອົາມາໃຫ້ລູກເບິດເດ້ປ້າລຸງເອີຍ. ແມ່ນ້ອງມອດກໍເຮັດໄດ້ຫົກຫໍ່ ກໍບໍ່ໄດ້ໄວ້ກິນຈັກຫໍ່. ຈັກໄດ້ກິນຫຼືບໍ່ເພິ່ນກໍ ແລ້ວແຕ່ໂຕແຫຼະ ແລ້ວແຕ່ຖະໜັດ. ໂອ້ ງາມ ເພິ່ນ ຜູ້ຢູ່ເຮືອນກໍຈັກໄດ້ກິນອີ່ມຫຼືບໍ່ດອກ ຜູ້ຢູ່ບ້ານກໍໄດ້. ແມ່ນ ໄດ້ມາມື້ນັ້ນກັນອັນນັ້ນເພິ່ນວ່າ ຄືວ່າເຫັດປວກອອກຫຼາຍນີ້ ໃສ່ປາແດກໜ້ອຍໜຶ່ງ. ລູກກັນຜູ້ຢູ່ເຮືອນນະບໍ່ໄດ້ກິນອີ່ມດອກ ບໍ່ໄດ້ກິນອີ່ມດອກ ໄດ້ມາໜ້ອຍໜຶ່ງພັດຄືວ່າແຫຼະ. ຢ້ານແຕ່ຜູ້ຢູ່ທາງນີ້ບໍ່ໄດ້ກິນ. ຝາກໄວ້ໃຫ້ນ້ອງຢ້ຽມພ້ອມໄດ໋. ບໍ່ ແມ່ນ ໂຕອັນໄດ້ໃໝ່ໆນັ້ນ ຝາກໄວ້ໃຫ້ນ້ອງຢ້ຽມ ນ້ອງຢ້ຽມກໍຢາກ. ດີແລ້ວ ດີແລ້ວ ໂທມາວານຊືນນີ້. ແກງເຫັດເຜາະ ເອີຍ ສຸດຍອດ ສຸດຍອດ. ຜູ້ຢູ່ບ້ານນະໄດ້ກິນຕະຫຼອດເດ້ເນາະ ເຮົາມີໂອກາດຊິໄດ້ກິນຕະຫຼອດ. ແມ່ນໆ ເຮົາຢູ່ກຸງເທບນີ້ຍາກໄດ໋ ຄັນບໍ່ມີຄົນລົງມາຈັ່ງຊີ້ກໍບໍ່ໄດ້ກິນປ້າລຸງເອີຍ. ມັນໂອກາດມັນຫາໜ້ອຍ ໜ້ອຍມາກເລີຍ ຜູ້ນີ້ນະ. ນັ້ນແຫຼະ ຄ້ຽວເວລາເຮັດງານອ້າຍ. ເມຍໝໍແງວຊິເອົາມາຕົ້ມສູ່ກິນ. ເອີ ກິນບໍ່? ມັນຕົ້ມເປັນ. ພີ່ກໍກິນບໍ່? ເປັນນະ ສົ້ມເອີຍ. ຂ້ອຍຕົ້ມໃຫ້ກິນກໍໄດ້ ຍິນບໍ່? ເຂົາກິນນະ ຂ້ອຍຕົ້ມໃຫ້ກິນກໍໄດ້ ຂ້ອຍກໍເປັນຢູ່. ມີສ່ວນປະສົມຫຼາຍເລີຍ. ໂອ້ຍ ໃສ່ແຕ່ນ້ຳໝາກພ້າວກັບອັນນ້ຳຢາຊື່. ມັນມີຢາຫຍັງແດ່ ຊິໄປຊື້ນີ້? ຂວດລະ 70 ບາດ. ຮະ? 70 ບາດ ຫຼືຂວດລະ 100 ບາດນີ້ລະ. ມັນບໍ່ນັວນະ. ເປັນປະມານ 70 ບາດນະ. ແມ່ນ ເຊເວັ່ນ. ຂໍເຕີມນົວອີກເດີ. ເຕີມຜົງນົວພ້ອມພີ່ນວ່າ. ແລ້ວແຫຼະປ້າລຸງເອີຍ ມາກິນນຳກັນເດີ. ມາເດີປ້າລຸງເອີຍ ແກງເຫັດມື້ນີ້ ແຕ່ວ່າບໍ່ໄດ້ຖ່າຍຄລິບກິນເຂົ້າແລງໃຫ້ປ້າລຸງເບິ່ງເດີ. ນ້ຳຕານສົດ ເດີ ມື້ອື່ນລະຊື້ມາ ນ້ຳບັກຫຼາຍໆໜຶ່ງ. ຕົ້ມແລ້ວກໍຕ້ອງອີ່ຫຼີ. ເອີ ສົດເປີດ. ນີ້ແຫຼະປ້າລຸງເອີຍ ມາຮອດແລ້ວກໍມີແຕ່ວ່າ ຖ້າກິນເຂົ້າແລ້ວ ແຊັດບອກແມ່ນ້ອງມົດເນາະ ແລ້ວກໍຍັງບໍ່ທັນບອກເລີຍວ່າຂອງມາຮອດຫຼືຍັງ. ບໍ່ອຶດ ບັດຊິລົບ ດຽວຖ້າພໍກັນຄລິບ ບັດຊິລົບ ແຕ່ຕົ້ນຫ້າວຫຍັງນີ້ລາວວ່າ.